120 ମିନିଟ୍ ଆଉ 3 ଘଣ୍ଟା। 120 ମିନିଟ୍ ଆଉ 3 ଘଣ୍ଟା। ଇଟାକେ ଆମେ ଯଦି ଘଣ୍ଟା ବନାମା ବେଲେ କେତେ ହେବା? 60 60 120, 80 ବୋଲେ ଇଟା ହେବା 2 ଘଣ୍ଟା। କେତେ ଘଣ୍ଟା? 2 ଘଣ୍ଟା। ଆଉ ଇଆଡ଼େ 3 ଘଣ୍ଟା। ବୋଲେ ଏଟା କେନ୍ତା ହେବା? 2 ବିଭକ୍ତ 3, ହଁ କି ନି? ଏଟା କେନ୍ସି ପଣିକିଆଥି କଟବା? ନି କଟେ। ବୋଲେ ଏଟାକେ ମୁଇଁ କେତେ ଲେଖିଦେବି? 2:3, ହଁ କି ନି? ଯଦି ଆମେ ମିନିଟ୍ ବନାମା ବୋଲେ କେନ୍ତା ବନାମା? 120 ମିନିଟ୍ ତ ଅଛେ, ଆଉ ଇଟାକେ ବି ବନେଇଦେମା କେତେ? ମିନିଟ୍ ବନେଇଦେମା ବୋଲେ କେତେ ହେବା? 180 ମିନିଟ୍ ହେଇଯିବା ଇଟା। ମିନିଟ୍ ବନାଇଲେ, ମିନିଟ୍ ବନେଇଦେଲେ 3 ଘଣ୍ଟାରେ କେତେ ହେଲା? 180 ମିନିଟ୍। ହଁ, ବୋଲେ 120 ବିଭକ୍ତ 180 ହେଇଗଲା। ଶୂନ ଶୂନ କାଟିଦେଲି, ଇନେ ହେଲା 12, ଆଉ ଇନେ 18 ହେଲା। 2 12, 2 ନୁଏ 18। ଏ 6 ବିଭକ୍ତ 9 ବନଲା। 3 ପଣିକିଆ କେତେ ଅଛେ? 2 3 6, 3 ଦୁଗୁନେ 6, 3 ତିରି 9। ମୋର୍ କେତେ ବାହାରଲା? 2 ବିଭକ୍ତ 3 ବାହାରଲା। ତାକେ ଯଦି ଅନୁପାତ ଲେଖିଦେବି ହେଲେ 2:3। ବୁଝିପାରିଲ କି ନାଇଁ ପାରିଲ? 10 ଘଣ୍ଟା ଆଉ 5 ଘଣ୍ଟାର ପରେ ନାଇଁ। କେତେ ବିଭକ୍ତ କେତେ ଲେଖବୁ? କେତେ ବିଭକ୍ତ କେତେ ଲେଖବୁ? ପାଞ୍ଚଟା ଲେଖିଦେବୁ, ତାର ବିଭକ୍ତ ଦେଇକରି 5 ଲେଖବୁ। 10 ବିଭକ୍ତ 5। ଏଖନ ପଣିକିଆ ଅଛେ କି ନା? 5 ପଣିକିଆ ଥି ଲଘିଷ୍ଠ କର। 5 ଏକେ 5, ଏକେ କର, 5 କେ କାଟିକରି ଏକେ କର। 5 ଏକେ 5, 5 ଦୁଗୁନେ, ଦୁଗୁନେ ଲେଖ, ଆଉ କାଟିଦେ। ଦୁଗୁନେ, 5 ଦୁଗୁନେ 10, କେତେ ହେଲା? ସମାନ ଚିହ୍ନ ଦେଇକରି ଲେଖେ। 2 ବିଭକ୍ତ 1, ଅନୁପାତ, ସମାନ ଚିହ୍ନ ଦେଇକରି ଅନୁପାତ।